ପିଲାମାନେ ସୁପ୍ରଭାତ। ତୁମ ପାଇଁ ଆଜି ମୁଁ ଇ ପ୍ରୟାସ ବିଇଓ ସୋନପୁର କାର୍ଯ୍ୟକ୍ରମ ମାଧ୍ୟମରେ ଚତୁର୍ଥ ଶ୍ରେଣୀ ସାହିତ୍ୟ କଳିକା ବହିର ଗୋଟିଏ ପାଠ ବିଷୟରେ ଆଲୋଚନା କରିବାର ବିଷୟ ପ୍ରସ୍ତୁତ କରିଛି। ତେବେ ପାଠଟିକୁ ଯିବା ପୂର୍ବରୁ ତୁମେ ଦେଖିଲ ଏ ଛବିରେ କାହା କାହାର ଛବି ଦେଖିବାକୁ ପାଉଛ? ଆମ ଜାତିର ପିତା ମହାତ୍ମା ଗାନ୍ଧୀ, ଲୌହ ମାନବ ସର୍ଦ୍ଦାର ବଲ୍ଲଭ ଭାଇ ପଟେଲ, ପଣ୍ଡିତ ଜବାହରଲାଲ ନେହେରୁ, ତାଙ୍କ ସହିତ ବହୁତ ସ୍ୱାଧୀନତା ସଂଗ୍ରାମୀମାନଙ୍କର ଛବି ତୁମେ ଦେଖିବାକୁ ପାଉଛ। ଆଚ୍ଛା, ଏଇ ଚିତ୍ରରେ ଦେଖିଲ ମହାତ୍ମା ଗାନ୍ଧୀଙ୍କ ସହିତ ପାଖରେ ଯେଉଁ ଆଉ ଜଣେ ସ୍ୱାଧୀନତା ସଂଗ୍ରାମୀ ଲୋକପ୍ରିୟ ନେତ୍ରୀ ଠିଆ ହୋଇଛନ୍ତି ତାଙ୍କୁ ତୁମେ ଚିହ୍ନି ପାରୁଛ କି? ଠିକ୍ ଅଛି, ତାହେଲେ ଏଇ ଚିତ୍ରଟି ନିଶ୍ଚିତ ଭାବରେ ତୁମେ ଚିହ୍ନି ପାରୁଥିବ, କାରଣ ପୂର୍ବରୁ ତୁମ ବହିରେ ଏ ଚିତ୍ରଟି ତୁମେ ଏ ଛବିଟି ଦେଖିଛ। ଆଉ ସେ ହେଉଛନ୍ତି ପ୍ରାଚ୍ୟ ଜଗତର କୋକିଳ, ଭାରତର ବୁଲବୁଲ, ଲୋକପ୍ରିୟ ନେତ୍ରୀ, ସ୍ୱାଧୀନତା ସଂଗ୍ରାମୀ ସରୋଜିନୀ ନାଇଡ଼ୁ। ତାଙ୍କ ବିଷୟରେ ତମ ସାହିତ୍ୟ ବହିରେ ଥିବା ଭାରତର ବୁଲବୁଲ ପାଠଟିକୁ ଆଜି ଆମେ ଆଲୋଚନା କରିବା। ଭାରତର ବୁଲବୁଲ ଏ ପାଠଟିକୁ ଲେଖିଛନ୍ତି ଭଗବାନ ମହାନ୍ତି। 1929 ମସିହାରେ ତାଙ୍କର ଜନ୍ମ। ସେ ଜଣେ ଦକ୍ଷ ଶିକ୍ଷକ, ସୁଲେଖକ। ତାଙ୍କର ଲେଖା ମଧ୍ୟରେ ଆମ ପର୍ବପର୍ବାଣୀ, ତୁଳସୀ ଦୁଇପତ୍ରରୁ ବାସେ, ଦେଶ ବିଦେଶର ମଜା କାହାଣୀ ଇତ୍ୟାଦି ତାଙ୍କର ଶ୍ରେଷ୍ଠ ସାହିତ୍ୟ ଗୁଡ଼ିକ। ସେ ଜଣେ ଶ୍ରେଷ୍ଠ ଶିଶୁ ସାହିତ୍ୟିକ। ତ ତାଙ୍କର ଲେଖା ଭାରତର ବୁଲବୁଲ ପାଠରେ ଆମେ ସରୋଜିନୀ ନାଇଡ଼ୁଙ୍କର ବିଷୟରେ ବିଶେଷ ଜ୍ଞାନ ହାସଲ କରିବା। ପିଲାଟି ବେଳରୁ ସରୋଜିନୀଙ୍କର ପ୍ରତିଭା କିପରି ପ୍ରସ୍ଫୁଟିତ ହୋଇଥିଲା, ସେ ଇଂରାଜୀ ଭାଷାରେ କେମିତି ସୁନ୍ଦର ସୁନ୍ଦର କବିତା ଲେଖିପାରୁଥିଲେ, ସୁନ୍ଦର ବକ୍ତୃତା ଲେଖିବା ସହିତ ଦେଇପାରୁଥିଲେ, ଏବଂ ତାଙ୍କର ଓଜସ୍ୱିନୀ ଭାଷଣ ଶୁଣି ବହୁ ସ୍ୱାଧୀନତା ସଂଗ୍ରାମୀମାନେ ଅନୁପ୍ରାଣିତ ହେଉଥିଲେ। ସେ ନିଜେ ମଧ୍ୟ ଗାନ୍ଧିଜୀଙ୍କ ନୀତି ଆଦର୍ଶରେ ଅନୁପ୍ରାଣିତ ହୋଇ ସ୍ୱାଧୀନତା ସଂଗ୍ରାମର ସକ୍ରିୟ ଅଂଶଗ୍ରହଣ କରିଥିଲେ ଏବଂ ସ୍ୱାଧୀନତା ସଂଗ୍ରାମର ନେତୃତ୍ୱ ମଧ୍ୟ ଗାନ୍ଧିଜୀଙ୍କର ଅଭାବରେ ପରିଚାଳନା କରିଥିଲେ। ତ ଏଇସବୁ ବିଶେଷ ତାଙ୍କ ବିଷୟରେ ଆମେ ଏ ପାଠରୁ ଜାଣିବାକୁ ପାଇବା। ତେବେ ତୁମର ମଧ୍ୟ ନିଶ୍ଚିତ ଇଚ୍ଛା ହେଉଥିବ ଏ ପାଠଟିକୁ ପଢ଼ିବା ପାଇଁ, ତେବେ ଆମେ ଚାଲ ପାଠଟିକୁ ପଢ଼ିବା। ମୁଁ ପଢ଼ୁଛି, ତୁମେ ମନ ଦେଇ ଶୁଣ। ଭାରତର ବୁଲବୁଲ ଭଗବାନ ମହାନ୍ତି। ଝିଅଟି ଥିଲା, କବିତା ଲେଖାରେ ତାର ଭାରି ମନ, କି ଦିନ କି ରାତି ସେ ଏକୁଟିଆ ବସେ, ମନେ ମନେ କ'ଣ ଗୁଣୁଗୁଣୁ ହୋଇ ଖାତାରେ ଲେଖି ପକାଏ, ବେଳ ପାଇଲେ ବାହାରେ ବୁଲି ସୁନ୍ଦର ସୁନ୍ଦର ଫୁଲ ଚଢ଼େଇ ଗଛଲତା ସବୁକୁ ଅନେଇ କ'ଣ ଭାବେ, ସତେ ଯେପରି ଏମାନେ ତାର ଅତି ଆପଣାର, ଏକଥା ମାଆଙ୍କ ଛଡ଼ା ଅନ୍ୟ କେହି ଜାଣିପାରନ୍ତି ନାହିଁ। ମା ଝିଅକୁ ଉତ୍ସାହ ଦିଅନ୍ତି, ବାପା କିନ୍ତୁ ଚାହାନ୍ତି ଓଲଟା, ବାପାଙ୍କ ଇଚ୍ଛା ଝିଅ ଅଙ୍କ କଷୁ, ହିସାବ କିତାବ ଭଲ ଜାଣୁ। ଥରେ ବାପା ଝିଅକୁ କେତେ ଖଣ୍ଡ ଅଙ୍କ କଷିବାକୁ ଦେଲେ, ମାତ୍ର ଝିଅର ଅଙ୍କ କଷିବାରେ ମନ ନାହିଁ, ଅଙ୍କ କଷିବା ପାଇଁ ବାଧ୍ୟ କରି ବାପା ତାକୁ ଗୋଟିଏ କୋଠରୀ ଭିତରେ ରଖି ବାହାରୁ କବାଟ କିଣିଦେଲେ। କେତେ ସମୟ ପରେ ଆସି କବାଟ ଖୋଲିଲେ, ମାତ୍ର ଇଏ କ'ଣ, ଝିଅଟି ଅଙ୍କ ନ କଷି ଲେଖି ପକାଇଛି ଗୋଟିଏ ସୁନ୍ଦର କବିତା, କବିତାଟି ଲେଖାଯାଇଛି ଇଂରାଜୀ ଭାଷାରେ। ବାପା ଦେଖି ଆଶ୍ଚର୍ଯ୍ୟ ହୋଇଗଲେ, ମନେ ମନେ କହି ପକାଇଲେ, ବାଃ କେଡ଼େ ସୁନ୍ଦର କବିତା,
ସେ ଭାବିଲେ ତାଙ୍କ ଝିଅ ଭବିଷ୍ୟତରେ ନିଶ୍ଚୟ ଜଣେ ବଡ଼ କବି ହେବ, କବି ଭାବରେ ନାଁ କରିବ। ପାଠପଢ଼ା ସହିତ ଝିଅଟିର ମନପ୍ରାଣ ଲାଗି ରହିଲା କବିତା ଲେଖାରେ। ବଡ଼ ହେଲା ପରେ ସତକୁ ସତ ସାରା ପୃଥିବୀରେ ନାଁ କଲା। ଏବେ ତାଙ୍କ କବିତା ସ୍କୁଲ କଲେଜରେ ପଢ଼ା ହେଉଛି, ତାଙ୍କ ଲେଖା ପଢ଼ି ଲୋକେ ଆନନ୍ଦ ପାଉଛନ୍ତି। ଏହି ନାରୀ କବିଙ୍କର ଇଂରାଜୀ ଭାଷାରେ ବେଶ ଦକ୍ଷତା ଥିଲା, ଇଂରେଜ ଲୋକମାନେ ମଧ୍ୟ ତାଙ୍କ କବିତାକୁ ପ୍ରଶଂସା କରୁଥିଲେ। ତାଙ୍କ କବିତାରେ ମୁଗ୍ଧ ହୋଇ ତାଙ୍କୁ କହୁଥିଲେ ପ୍ରାଚ୍ୟ ଜଗତର କୋକିଳ, ଆଉ କେହି କହିଲେ ଭାରତର ବୁଲବୁଲ। ଏହି ମହିଳା ଜଣକ ହେଉଛନ୍ତି ଭାରତର ଲୋକପ୍ରିୟ ନେତ୍ରୀ, ସ୍ୱାଧୀନତା ସଂଗ୍ରାମୀ ସରୋଜିନୀ ନାଇଡୁ। ସରୋଜିନୀ ନାଇଡୁ ଗୋଟିଏ ମଧ୍ୟବିତ୍ତ ବଙ୍ଗାଳୀ ପରିବାରରେ 1879 ଫେବୃଆରୀ 13 ତାରିଖରେ ଜନ୍ମଗ୍ରହଣ କରିଥିଲେ। ତାଙ୍କର ପିତା ଅଘୋରନାଥ ଚଟ୍ଟୋପାଧ୍ୟାୟ ଓ ମାତା ବରଦା ସୁନ୍ଦରୀଙ୍କ ସନ୍ତାନମାନଙ୍କ ମଧ୍ୟରେ ସେ ଥିଲେ ସବୁଠାରୁ ବଡ଼। ସରୋଜିନୀ ହାଇଦ୍ରାବାଦର ଜଣେ ଡାକ୍ତର ଗୋବିନ୍ଦ ରାଜୁଲୁ ନାଇଡୁଙ୍କୁ ବିବାହ କରିଥିଲେ। ବିବାହ ପରେ ସେ ନିଜ ନାଁ ଲେଖିଲେ ସରୋଜିନୀ ନାଇଡୁ। ତୁଳସୀ ଦୁଇ ପତ୍ରରୁ ବାସିଲା ପରି ତାଙ୍କର ପ୍ରତିଭା ବାଲ୍ୟକାଳରୁ ଫୁଟି ଉଠୁଥିଲା। ମାତ୍ର 12 ବର୍ଷ ବୟସରେ ମାଟ୍ରିକ ପରୀକ୍ଷା ଦେଇ ସମସ୍ତ ପରୀକ୍ଷାର୍ଥୀଙ୍କ ମଧ୍ୟରେ ସେ ପ୍ରଥମ ସ୍ଥାନ ଅଧିକାର କରିଥିଲେ। ଏହାପରେ ସେ ଯାଇ ଇଂଲଣ୍ଡର କ୍ୟାମ୍ବ୍ରିଜ୍ ବିଶ୍ୱବିଦ୍ୟାଳୟରେ ନାଁ ଲେଖାଇଲେ। ପାଠ ପଢ଼ିବା ସଙ୍ଗେ ସଙ୍ଗେ ସୁନ୍ଦର କବିତା ଓ ରଚନା କରିବା ପାଠ ପଢ଼ିବା ସଙ୍ଗେ ସଙ୍ଗେ ସୁନ୍ଦର ସୁନ୍ଦର କବିତା ରଚନା କରିବା ଓ ବକ୍ତୃତା ଦେବାରେ ମଧ୍ୟ ସେ ନିଜର ଦକ୍ଷତା ପରିଚୟ ଦେଲେ। ସେତେବେଳେ ଭାରତ ଇଂରେଜ ଶାସନ ଅଧୀନରେ ଥାଏ, ନିଜ ଜନ୍ମଭୂମିର ପରାଧୀନତା ତାଙ୍କ ହୃଦୟରେ ଗଭୀର ଦୁଃଖ ଆଣିଦେଲା। ଏଣୁ ସେ ଦେଶପ୍ରେମମୂଳକ କବିତା ଲେଖିବାକୁ ଲାଗିଲେ। ତାଙ୍କ ଦେଶପ୍ରେମମୂଳକ କବିତା ଓ ବକ୍ତୃତା ସେ କାଳର ସ୍ୱାଧୀନତା ସଂଗ୍ରାମୀମାନଙ୍କୁ ଅନୁପ୍ରାଣିତ କରିଥିଲା, ଏପରିକି ଜବାହରଲାଲ ନେହେରୁ ଏବଂ ସୁଭାଷ ଚନ୍ଦ୍ର ବୋଷଙ୍କ ଭଳି ସେ କାଳର ସଂଗ୍ରାମୀ ଯୁବକମାନେ ମଧ୍ୟ ସେହି କବିତା ଦ୍ୱାରା ଅନୁପ୍ରାଣିତ ହୋଇଥିଲେ। 1903 ମସିହାରେ ବମ୍ବେ ମୁମ୍ବାଇରେ ସ୍ୱାଧୀନତା ସଂଗ୍ରାମୀମାନଙ୍କର ଏକ ବିରାଟ ସଭା ହେଉଥାଏ। ସେହି ସଭାରେ ସେ ନିଜେ ଇଂରାଜୀ ଭାଷାରେ ଲେଖାଥିବା ଏକ ଉଦ୍ବୋଧନମୂଳକ କବିତା ସୁନ୍ଦର ସ୍ୱରରେ ଗାନ କରିଥିଲେ। ତାଙ୍କ କଣ୍ଠସ୍ୱର କୋକିଳର ସ୍ୱର ଭଳି ଖୁବ୍ ମଧୁର ଥିଲା। ସେହି କବିତାଟି ସେଠାରେ ଉପସ୍ଥିତ ଥିବା ସମସ୍ତଙ୍କ ହୃଦୟକୁ ଗଭୀର ଭାବରେ ସ୍ପର୍ଶ କରିଥିଲା। ସେ ଯେଭଳି ସୁନ୍ଦର ସୁନ୍ଦର କବିତା ଲେଖୁଥିଲେ, ତାଙ୍କୁ ସେହିଭଳି ସୁନ୍ଦର ସ୍ୱରରେ ଗାନ କରିପାରୁଥିଲେ, ସେଥିପାଇଁ ତାଙ୍କୁ କୁହାଯାଉଥିଲା ଭାରତର ବୁଲବୁଲ। ପରବର୍ତ୍ତୀ କାଳରେ ସରୋଜିନୀ ନାଇଡୁ ଭାରତର ସ୍ୱାଧୀନତା ସଂଗ୍ରାମରେ ସକ୍ରିୟ ଅଂଶଗ୍ରହଣ କରିଥିଲେ। 1914 ମସିହାରେ ପ୍ରଥମ ଥର ପାଇଁ ସେ ଗାନ୍ଧିଜୀଙ୍କୁ ଭେଟିଲେ। ଗାନ୍ଧିଜୀଙ୍କ ନୀତି, ଆଦର୍ଶ ଓ ସରଳତା ତାଙ୍କୁ ପ୍ରଭାବିତ କରିଥିଲା। କବିତ୍ୱ ଓ ଭଲ ଭାଷଣ ଦେବାର ଦକ୍ଷତା ସହ ରାଜନୀତି କ୍ଷେତ୍ରରେ ମଧ୍ୟ ତାଙ୍କର ନିପୁଣତା ପ୍ରକାଶିତ ହୋଇଥିଲା। 1930 ମସିହା କଥା, ସେତେବେଳକୁ ଭାରତରେ ଲବଣ ସତ୍ୟାଗ୍ରହ ଚାଲିଥାଏ। ଗାନ୍ଧିଜୀ ସତ୍ୟାଗ୍ରହରେ ମାତିଥାନ୍ତି। ଇଂରେଜମାନେ ଯେତେବେଳେ ଗାନ୍ଧିଜୀଙ୍କୁ ଗିରଫ କଲେ, ସରୋଜିନୀ ନାଇଡୁ ଏହି ସତ୍ୟାଗ୍ରହର ନେତୃତ୍ୱ ନେଇ ଆନ୍ଦୋଳନକୁ ଚାଲୁ ରଖିଲେ। ଦେଶ ପାଇଁ ସେ ବହୁବାର କାରାବରଣ କରିଛନ୍ତି ଓ ବହୁ ଦୁଃଖ କଷ୍ଟ ସହିଛନ୍ତି। ଭାରତର ସ୍ୱାଧୀନତା ଲାଭ ପରେ ସେ ଉତ୍ତରପ୍ରଦେଶର ରାଜ୍ୟପାଳ ପଦବୀ ମଣ୍ଡନ କରିଥିଲେ। ଏହି ଗୌରବ ଅର୍ଜନ କରିବାରେ ସେ ହେଉଛନ୍ତି ଭାରତର ପ୍ରଥମ ମହିଳା। ରାଜ୍ୟପାଳ ରୂପେ କର୍ତ୍ତବ୍ୟ ସମ୍ପାଦନ କରୁଥିବା ସମୟରେ 70 ବର୍ଷ ବୟସରେ 1949 ମସିହା ମାର୍ଚ୍ଚ 2 ତାରିଖରେ ତାଙ୍କର ମୃତ୍ୟୁ ହେଲା। ଭାରତବାସୀଙ୍କ ହୃଦୟରେ ତାଙ୍କର ସ୍ମୃତି ଚିରଦିନ ଅମଳିନ ହୋଇ ରହିଥିବ। ସେ କେବଳ ପ୍ରାଚ୍ୟ ଜଗତର କୋକିଳ ବା ଭାରତର ବୁଲବୁଲ ନଥିଲେ, ସେ ଥିଲେ ପ୍ରକୃତରେ ହୀରାଟିଏ। ତ ପିଲାମାନେ, ଏ ପାଠ ତୁମେ ଶୁଣିଲ, ଏଥିରୁ ଆମେ ସରୋଜିନୀ ନାଇଡୁଙ୍କ ପିଲାଦିନରୁ କିପରି କବିତା ଲେଖିବାକୁ ଭଲ ପାଉଥିଲେ, ତାଙ୍କର ଇଂରାଜୀ ଭାଷାରେ କେମିତି ଖୁବ୍ ଦକ୍ଷତା ଥିଲା, ସେ ଇଂରାଜୀ ଭାଷାରେ ସୁନ୍ଦର ସୁନ୍ଦର କବିତା ଲେଖିପାରୁଥିଲେ, ଏବଂ ତାଙ୍କର କବିତାକୁ ପଢ଼ି ଇଂରେଜମାନେ ମୁଗ୍ଧ ହୋଇ ତାଙ୍କୁ କହୁଥିଲେ ପ୍ରାଚ୍ୟ ଜଗତର ଓକିଳ। ସେ ଖୁବ୍ ଅଳ୍ପ ବୟସରେ, ମାତ୍ର 12 ବର୍ଷ ବୟସରେ ମାଟ୍ରିକ ପରୀକ୍ଷା ଦେଇଥିଲେ ଏବଂ ସେତେବେଳେ ଯେତେ ପରୀକ୍ଷାର୍ଥୀ ଥିଲେ ତାଙ୍କ ମଧ୍ୟରେ ସେ ପ୍ରଥମ ସ୍ଥାନ ଅଧିକାର କରିଥିଲେ, ଏଭଳି ତାଙ୍କର ପ୍ରତିଭା ଥିଲା। ପରବର୍ତ୍ତୀ ସମୟରେ ସରୋଜିନୀ ନାଇଡୁ ଗୋବିନ୍ଦ ରାଜୁଲୁ ନାଇଡୁଙ୍କୁ ବିବାହ କଲା ପରେ ତାଙ୍କର ନାଁକୁ ସରୋଜିନୀ ନାଇଡୁ ବୋଲି
लेखिबा आरंभ करिथिले। गांधीजींकर नीति आदर्शरे अनुप्राणित होई से स्वाधीनता संग्राम रे सक्रिय अंशग्रहण करिथिले। जेतेबेले गांधीजी सत्याग्रह चालू रखिथिले सेतेबेले इंग्रेज सरकार गांधीजींकु गिरफ करिथिले एवं सेई आंदोलनर नेतृत्वर भार नेइथिले सरोजिनी नायडू। एवं तांकर जो वक्तृता एवं कविता सेतेबेलर स्वाधीनता संग्रामी नेताजी सुभाष चंद्र बोस भलिया युव नेता मानू खूब अनुप्राणित करथिला। से देश पाई अनेक थर कारावरण करिसंती। शेषे भारत स्वाधीन हला परे से उत्तर प्रदेश रो राज्यपाल पदवी मंडन करथिले जहाँकि राज्यपाल भावरे से प्रथम नारी राज्य। से केवल प्राच्य जगतर कोकिल बा भारतर बुलबुल नथिले, से थिले प्रकृतरे हीराटे। ये होची मोटामोटी भावरे ए पाठर सारांश। एथिरे किसी नूतन शब्द मध्य तुमे पाउथिबो। ता भितर जदि आमे देखिबा दक्षता, मो सांग मितार अंक कसारे बेस दक्षता अछि। प्रशंसा, मु आंकिथिबा चित्रकु सांग माने प्रशंसा कले। प्रतिभा, मिनिरो नृत्य प्रतिभा देखि आमे आश्चर्य होइगलु। वक्तृता माने भाषण, स्वाधीनता दिवस उत्सव रे अतिथि आमकु वक्तृता देले। अनुप्राणित, सरोजिनी गांधीजींक नीति ओ आदर्श रे अनुप्राणित होइथिले। स्पर्श माने छुइबा, गांधीजींक भाषण समस्त लोकंक मनकु स्पर्श करुथिला। मधुर अर्थात मीठा, कोइलीर कुहु कुहु स्वर भारी मधुर लागे। गान गाइबा, मिली सुंदर स्वर रे गीतटिकु गान कला। उत्साह, पाठ पढ़ीबा पई शिक्षक पिलामानंकु उत्साह दियंती। श्रुति, गांधी जयंती रे आमे गांधीजींक श्रुति को मने पकाइलु। अमलिन, सरोजिनींक प्रतिभा सबुदिन अमलिन होई रहिबो। कर्तव्य, मन लगाई पाठ पढ़ीबा पिलामानंकर प्रधान कर्तव्य अटे। तो एमती किछि आहुरी नूतन शब्द तम बहिरे थाए न थेबो। तुमे जदि केउ शब्द को बुझी परिबो नाही गुरुजनक साहाज्य नेले तुमे निश्चित भावरे से शब्दर अर्थ जानी परिबो। तेबे ए जो अभ्यास कार्य तुम बहिरो अछि, अभ्यास कार्य को देखो। तेरे जो प्रथम एक नंबर प्रश्न आस कथबार्ता हेबारे पांचटी प्रश्न देइछि एवं आस उत्तर लिखिबा दुई नंबर रे चारोटी प्रश्न देइछि। ए सब प्रश्नर उत्तर मोर आलोचना भितरे तुमे पाइजिबो। तथापि सरोजिनी इंग्राजी को सरोजिनी को इंग्राजी कविताटी देखी बापा कौन भाविथिले। बापा भाविथिले जे झियोटी भविष्यतरे निश्चय जने बड़ कवि हेबो। तांकर लेखा को देखी बापा इटा भाविथिले। सरोजिनी को प्राच्य जगतर कोकिल बोली काही कि कुहा गला बा कुहा जाउथिला, यार उत्तर मध्ये मु आलोचना करेछि। तांकर इंग्राजी भाषार दक्षता एवं इंग्रेज माने तांकर लेखा को पढ़े मुग्ध होई जेबथिले। तो आमे तीन नंबर सरल भाषा रे बुझाई लेखिबा एही प्रश्न देखिबा। प्रथम अछि तुलसी दुई पत्ररु बासे। सरोजिनी अति छोट पिलाटी बेलरु सुंदर सुंदर कविता लेखुथिले। से मात्र 12 वर्ष वयस रे मैट्रिक परीक्षा दे समस्त परीक्षार्थीक मध्ये रे प्रथम स्थान अधिकार करिथिले। तांकर छोट बेलर प्रतिभा देखि समस्ते भाबुथिले जे ए झियोटी बड़ हेले निश्चय जणे बड़ कवि हेबो। जेपरी तुलसी दुई पत्र होइथिबा बेलरु अर्थात अति छोट बेलरु तार बासनारु तुलसी गछ बोली जणा पड़े, ठीक सेहीपरी सरोजिनींकर प्रतिभा पिलाटी बेलरु प्रस्फुटित होइ उठिथिला। तापरे ख नंबर देखिबा, से थिले प्राच्य जगतर कोकिल। सरोजिनींक पिला बेलरु कविता लेखा प्रति थिला प्रबल आग्रह। से छोट बेलरु सुंदर सुंदर कविता लेखुथिले। या सहित तांकर इंग्राजी भाषा रे मध्ये बेस दक्षता थिला। तांको लिखित कविता को इंग्रेज माने मध्ये प्रशंसा करुथिले एवं तांको कविता रे मुग्ध होई सरोजिनी को प्राच्य जगतर कोकिल बोली कहुथिले। तांको कविता गुडी को खूब मधुर थिला।
परवर्ती नंबर को देखिबा से प्रकृतरे थिले हीराटिए। सरोजिनी पूरा जीवन को जदि आम देखिबा तेबे से जणे विशिष्ट नारी कवि, जणे नारी नेत्री, स्वाधीनता संग्रामी एवं स्वाधीनता संग्रामी मानंकर मनोबल को द्विगुणित करि पारुथला तांकर कविता और वक्तृता। केवल सेतिकी नुहे, से स्वाधीनता संग्राम रे अंशग्रहण करी अनेक थर कारावरण मध्य करिथिले। शेषरे स्वाधीन भारतर प्रथम नारी राज्यपाल हेबार गौरव अर्जन करिथिले एवं से राज्यपाल उत्तर प्रदेश राज्यपाल पदवी मंडन करिथिले। एवळी तांकर सबु प्रतिभा को जदि आमे देखिबा ताहले से केवल प्राच्य जगतर कोकिल बा भारतर बुलबुल नथिले, से थिले प्रकृतरे हीराटिए। तापर आमे चार नंबर प्रश्न को देखिबा ताहले सेते जो वाक्य गठन देइछि जेतिकि भी शब्द देइछि मु तार वाक्य आगुरु तुमको कहि देइछि। पांच नंबर प्रश्न दक्ष रु दक्षता, सेभळी तुम्हें सब प्रश्न उत्तर लिखिपार तथापि मु गोटे कहूँ सरल सरलता। छ नंबर ये पाठरे अनेक गुड नाम को बुझाऊवा शब्द अच्छी जपरी सरोजिनी गोटे झीवर नाम, भारत गोटे देशर नाम, से भाई आहरी अनेक ना बाहर तुम्हें संग्रह कर छोट छोट कोठरी मानक लिख। सात नंबर प्रश्न अति सरल अच्छी हिसाब किताब धा उभय पार्श्वर जो शब्द दुई दी धाड़ी अच्छी से तुम्हें संपर्क थिबा शब्द को जोड़ी जोड़ी शब्द तैयारी करि पारिबो। आठ नंबर बनान ठीक थिबा शब्द टी को तल कोठरी लेखिबा, दुई दुईटी शब्द देछि गोटे शब्द भूल अच्छी गोटे शब्द ठीक अच्छे, जेपरी प्रथम लिखाई साहार्ज्य एवं ता तले लिखाई साहार्ज्य ठीक टा केउटा ना साहार्ज्य उपरे जो साहार्ज्य अच्छी रेफर लगी सेटा भूल शब्द, तेबे आमे बाकी शब्द मध्य ठीक टा लेखि परिबा। जदि के शब्द तुम्हें ठीक टा जानी पारुन बही अच्छी खोजिले निश्चित भावे पाइब। नौ नंबर उत्तर देछि प्रश्न तैयारी करने कहूँ प्रश्न अर्थात कौन किए कहीं केतेबेले किपरी एभलिया प्रश्नवाचक शब्द लगे आम प्रश्न गठन करवा एवं प्रश्न जो प्रश्न तैयारी करवा ता शेषे प्रश्नवाचक चिन्ह देवा भूलिबा नाही, पूर्णच्छेद देवा नाही, प्रश्नवाचक चिन्ह देवा। सरोजिनी पितांक नाम अघोरनाथ चट्टोपाध्याय एटा हूँ उत्तर, आपको जी आम प्रश्न करवा कौन हम कौन लगे आम प्रश्न कर सरोजिनी पितांक नाम कौन, यही तुम्हें बाकी प्रश्न उत्तर प्रश्न तैयारी कर। दस नंबर को देखा गलेरु गमन कले, देखिले दर्शन कले, शोले शयन कले, शुणिले श्रवण कले, काटिले कर्तन कले। तापर एगार नंबर मु गली तुम्हें गल से गला, कि मु तुम्हें से ताकु व्यवहार करी तले आउ तीनोटी वाक्य देछि आउ तुम्हें पिला माने एटाकु बहुत सुंदर भाव यार उत्तर करी मु तार उत्तर कहूना ही। तो मोटामोटी भाव जी आम देखा ए अतिरिक्त प्रश्न तुमको विशेष देवी ना कि गोटे काम आम करमटी हूँ पाठटी भारतर बुलबुल आम लोकप्रिय नेत्री स्वाधीनता संग्रामी सरोजिनी नायडू को विषय में बहुत गुड़े तथ्य अच्छी पाठ भितर आम संग्रह सुंदर भाव गोटे अनुच्छेद लिखा एवं जदि संभव हुए कौटी जदि आम से नारी नेत्री सरोजिनी नायडू को गोटे चित्र पाइबा काटिकी से लगेबा एवं अनुच्छेद टी लेखिकी सुंदर भाव आम सी रखा जहाँकि आमको परवर्ती समय रे बहुत काम आसब। मुझुची पाठर प्रायतः जटिल समस्या तुम समाधान होठटी को आउ अबुझा नी मुझुची आजपाई ये पुणी परवर्ती पाठ को लेकर तुम्हें पुणी आसवि आज समस्त को धन्यवाद। घरे रुह सुस्थ रुह।